ሓይሳም ወሓይሳት ምተቅብለት ተለፍዝዮን ኤሪትርያ ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሳዕድ አና፣ ከአዜ እበ ዐበይ አርእሱ እግል እብደር። 30 ሰነት ዝክረት እስትፍታእ ኤሪትርያ ማሌ ዲብ መክተብ መነዘመት ምጅልስ ቅራን ተዐየደት። ዛሂረት ሕማም ጥጋዕ እግል ትትራቀብ ብጽሕት ለህሌት ደረጀት እግል ትትሐፈዝ ሊካት ቀደመት። እት ምዴርየት ሰንዓፌ እብ መዓወነት ቅዋት ድፋዕ ኤሪትርያ 450,000 ሸትል እግል ልትሸተል መዳሊት ገብአ ህላ። ምግባይ ንዛም መነዘመት ምጅልስ ቅራን እብ አሜሪካ ወሰብ ሽርከተ ሕምሩግ ክም ሀላ ወዚር ካርጅየት ሩስየ ሐበራ። አሜሪካ፣ ብሪጣንያ ወእትሓድ አውሮፓ ዲብ አምን ሰውረት ኤራን መነዕ ሐዲስ ቀረረያ። ሩስያ ምስል ጃፓን ዲባ ለአትክሕድ ክፋል በሐር ተድሪብ ሳብማሪን ክም ወዴት ውዛረት ድፋዕ ለዐድ ሐበረት። ተፋሲል አክባር። 30 ሰነት ዝክረት እስትፍታእ ኤሪትርያ ማሌ 24 አብሪል ዲብ መክተብ መርከዚ መነዘመት ምጅልስ ቅራን ኒውዮርክ ተዐየደት። እትሊ ሰፊረት ሳብተት ኤሪትርያ ዲብ መነዘመት ምጅልስ ቅራን ለአትነዘመ በራምጅ፣ ፍንቱይ ወፍድ መነዘመት ምጅልስ ቅራን ዲብ እስትፍታእ ኤሪትርያ ለዐላ ወድ ልብናን አሰይድ ሰሚር ሳምባር፣ ዝያድ 100 ለገብኦ ሱፈራ ወዲብሎማሲይን ድወል፣ ሕኩማት፣ ወካይል ጃልያት ኤሪትርያ ወስካን ኒውዮርክ እት ክምሰልሁመ ፈተች ወመሳኒት ኤሪትርያ ሹሩካም ዐለው። ሳብተት ሰፊረት ኤሪትርያ ዲብ መነዘመት ምጅልስ ቅራን አሰይዳ ሶፍያ ተስፋማርያም እተ አስመዐታ ከሊመት መክሰቲ፣ ቀሎትለ አምዕል ዲብ ታሪክ ሸዐብ ኤሪትርያ እንዴ ዘክረት፣ እግለ ዐዙመት ለገብአት እግሎም እብ መሻረከቶም ወሐሸሞቶም ሐመደት። ወዚር ካርጅየት አሰይድ ዑስማን ሳሌሕ ምን አስመራ ምን ቃብል እተ ሓለፈያ ልእከት፣ ታሪካይ እስትፍታእ ኤሪትርያ ሐቆ 43 ሰነት ናይላ መነዘመት ናይ ቃኑን ጠቢዒ ሐቅ ሸዐብ ኤሪትርያ እግል ሕርየት እንዴ ከልአት፣ ኤሪትርያ እብ ፍድሬሽን ምስል ኢትዮጵያ እግል ትትቀረን ለሓለፈዩ ወሸዐብ ኤሪትርያ ዐውል ቃሊ ለደፍዐቱ ግድላ ስላሕ እግል ሊዴ ለቀሰበዩ ቀራር ዕልብ 309 AV ለገብአ ክምቱ እንዴ ሐበራ፣ ሸዐብ ኤሪትርያ እብ ግድላሁ ወእስትሽሃድ ውላዱ ለአከደዩ ለኢልትከየድ ሐቁ እግል ሕርየት ወወጠንየት እግል ዐለም ለአርአታ መርሐለት ክም ዐላ አብርሃ። ናይ ሕሽመት ዕዙም ፍንቱይ ወፍድ መነዘመት ምጅልስ ቅራን ዲብ እስትፍታእ ኤሪትርያ ለዐለ አሰይድ ሰሚር ሳምባር ህዬ፣ ክፋል ናይላ ቀደም 30 ሰነት ለገብአ ስያደት ኤሪትርያ ለአከዳ ታሪካይ እስትፍታእ እግል ልግባእ ወምን ዝክርያቱ እግል ልቀድም ምን ቀድራ እብ ሕሽመት ወሐበን ክም ለአገርስ ሸርሐ። ለወራት ምራድ ሸዐብ ኤሪትርያ ዛይድ እግል ሕርየት ለተአከዳ እታ መሰል ሰኔት ክም ዐለት እንዴ ሐበራ፣ ከብቴ ወሕድርኖት ሸዐብ ኤሪትርያ ዲብ ልቡ ክም ሀላ ሐበራ። ዲባ ዝክረት ለአሻረከው ሱፈራ ወወካይል ኒካራጓ፣ ሲንጋፖር፣ ቻይና፣ ሩስያ፣ ኢትዮጵያ፣ ኡጋንዳ፣ ሩዋንዳ፣ ፓኪስታን፣ ሶርያ ወዲሞቅራጥየት ጀምሁርየት ኮንጎ፣ ሞሮኮ፣ ተጃኪስታን፣ እትሓድ ኦሮፓ፣ እትሓድ አፍሪቃ ዲበ አስመዐዉ ልእኮታት አሰናይ፣ እስትፍታእ ኤሪትርያ እብ መሻረከት ወመትነዛም ሸዐብ ለገብአ ምራድ ሸዐብ ኤሪትርያ እግል ሕርየት ለአከዳ ክም ዐላ እብ መሰል ሰኔት ለልትዘከር ክምቱ ሸርሐው። ክም ክፋላ በራምጃት ማሌ ምን ገጽ ፈጅር ዲባ ሐረትላ መብና ሳብተት ሰፋረት ኤሪትርያ ዲብ መነዘመት ምጅልስ ቅራን አሰይዳ ሶፍያ ተስፋማርያም ወአንፋርላ ሰፋረት እት ክምሰልሁማ ሰብ ስልጠት ናይላ መነዘመት ዲባ ሐድረዋ ዓደት ሰቂል ባንዴረት ኤሪትርያ ገብአት። ዲባ ዒድ እብ ተውሳክ፣ ቀደም 30 ሰነት ምን ዮም 23 እስክ 25 አብሪል 1993 ለገብአት መሻረከት ሸዐብ ኤሪትርያ እት ዐድ ወካርጅ ለተአከደት እቱ እስትፍታእ ኤሪትርያ ለለርኤ ዕፌ ቪድዮ ትቀደመ። ዛሂረት ሕማም ጥጋዕ እግል ትትራቀብ፣ ብጽሕት ለህሌት ደረጀት እግል ትትሐፈዝ፣ ፈዛዐት ወመሻረከት ኩሉ ጀሃት ሙጅተማዕ እግል ትዕቤ፣ እብ ደረጀት አቅሊም ምግብ ዲብ ጸዕዳ ክርስትያን እታ ገብአት ዝክረት 25 አብሪል እድንያይት አምዕል ጥጋዕ ሊካ ትቀደመት። እታ መናሰበት ምን ውሕደት መራቀበት ሕማም ጥጋዕ አሰይድ አዳም መንግስትአብ እታ አስመዐያ ከሊመት፣ እግል አስረቶት ጥጋዕ ግድላና ናደቅብ ለትብል ናይ ዮም ዓመት ስቅራት እግል ዝያድ ሽቁል ለተአትፋቅድ ክምታ እንደ ሐበራ፣ ሸዐብ ዲብ መራቀበት ሕማም ጥጋዕ ራክቡ ለሀላ ፈሀም እበ ትወቀለት እግል ለአተላልዩ ተሐሰባ። ባሕ ንቁጠት 4 ምእተይት ለዐለ ዐደዮ ሕማም ጥጋዕ ዲብ ሰነት 2018 ዲብ ሰነት 2022 ዲብ ባሕ ንቁጠት 16 ምእተይት መትከራዩ ሐቆለ ሐበራ፣ ምን ሰነት 2016 አስክ 2030 እግል አስረቶት ጥጋዕ ጽቡጥ ለሀላ እድንያይ ኤታን ዲብ ዐድና ዲብ ደረጀት ሰኔት ክም ሀላ አሰይድ አዳም ወድሐ። መስኡል ክዳማት ዓፍየት ዲብ ምዴርየት በሪክ አሰይድ አማን ሐድሽ እብ ጀህቱ፣ ለሀደፍ እግል ልትበጻሕ ወካይል ዓፍየት እንዴ ደርሰው ለለአትሐዝዮም አላት እንዴ ጾረው ክዳማት እግል ለሀቦ ዱሉያም ክም ሀለው እንዴ ሐበራ፣ ሸዐብ ክም ዲማ ዲብ ደፊን ሕፈር ወነዳፈት ድዋር መትነፋዕ ናሙስያት እግል ልጅሀድ ትፋና። እድንያይት አምዕል ጥጋዕ እብ ደረጀት ዐለም እግል 16ይት ኢነታ ትትዘከር ህሌት። ኮንፈደራልየት ሸቃላ ኤሪትርያ እብ መናሰበት እድንያይት አምዕል ሸቃላ ሰነት 2023 ሩእየት ዋድሐት ካድም ሕበር እባ ትብል ስቅራት እብ ለትፈናታ ወራታት እግል ትትዐየድ ቱ። ተፋሲል እሊ ከበር ምን ሙሳ መሐመድ አደም ታብዑ። እሊ ምን ዮም 5 አብሪል እንደ አንበታ ገብእ ለሀለ ወራታት ሸቅየት አክረት አዳለዮት ሕፈር ሸትል ዕጨይ ዲብ ደንበ ዛውል መትበርዖት ደም ምስል ሽቅል ወእተይ ለገይስ ሰሚናራት መሕበር ጎማት ወጅግረ አምር ዓም ወአምር ክቱብ ለከምክም ቱ። እብሊ ህዬ ዲብ ውዛረት ዐመል ወረዓየት እጅትማዕየት መዲር ዓም ቅስም ሽቅል አሰይድ ወልደ ኢየሱስ ኤሊሳ፣ መስተቅበል ሽቅል፣ አብካት ወተሐድያት እበ ልብል አርእስ፣ ዲብ ዮም 18 አብሪል እተ ለወደዩ ሰሚናር፣ አግደ ሀደፍ ሽቅል ናይ ኖስ ወእጅትማዕየት አሳሲ ጠለባት ወድ አዳም አትመሞት ክምቱ እንደ ሐበረ፣ ምስል ዐቦት አፍረዮት ወእንታጅ ሓልፍ ወታርፍ ላኪን፣ ሀደፍ ሽቅል ዝያድ ምራድ ወድ አዳም ለለአተምም ጋብእ ክም ሀለ ሸርሐ። ዐቦት ተክኖሎጂ እቅትሳድ ገማን ናይ ዴሞግራፊ ተቅይር ምነ አግዳ ናይለ መጽእ ወክድ አብካት ሽቅል እቱ መደረት እግል ሊደ ለቀድር ክምቱ ለሐበረ አሰይድ ወልደየሱስ፣ ዲብ መናበረት ለኬድመት ሕርያናት ቴለል ሽቅል፣ አጭበቦት ፍርግ፣ አንስ ወተብዐት ወመሳዋት ዶር ኢጃቢ ምንመ ቡ፣ ዲበ መጽእ ወክድ እብ ቀሊል ለኢልትረኤ ሐገሌብ ሽቅል እግል ልሳድፍ ክምሰል ቀድር እብ ዓላብ ለተለ ተውዴሕ ቀደመ። ሳዐት ሽቅል ረዪም፣ ናይ ዶሉ ወናይ ወክድ ሐጪር እትፋቅያት፣ ደፍዕየት ሕድት፣ ሕዳን ዐገል ደሐን ወዓፍየት ምህነት፣ ኢሀለዮት ቃኑናይ ጽላል ወአብዝሖት ረስሚ ለኢገብአ ሽቅል ገሌ ምነ፣ ዲበ መጽእ ወክድ እግል ልሳድፍ ለቀድር ተሐድያት ክምሰልቱ ሸርሐ። ዲብ ደንጎባ፣ ሕኩመት ኤሪትርያ ዲብ እድንያይ ሜሳቅ ማክሮ ፖሊሲ ወቃኑን ዐመል ኤሪትርያ እንደ ትከበተት፣ ቀዋኒን ወመምሬሕ እንደ አፍገረት፣ ኩሉ መዋጥን ለለአተግነእ ሽቅል እግል ለሀሌ ምን አውለውያት እንደ ረተበቱ ልትሸቀ ዲቡ ክም ሀለ ሐበረ። እሊ ክእነ ዲብ እንቱ ክም ክፋል ናይለ ገብእ ለሀለ ወራታት፣ ለመድ ሽቅል ወአፍረዮት እበ ልብል አርእስ ዲብ ዮም 20 አብሪል መሕበር ጎማት ገብአ። እትሊ ምስል ዐማር ወዐቦት እቅትሳድ፣ አፍረዮት ወፈጥር እብ ዕን እዳረት እተ ክምሰሌሁመ መባደራት፣ አትናያት፣ መትሰባል ወብንየት ለመድ መአሰሴ ለገይስ መሕበር ጎማት ምን ውዛረት ዐመል ወረዓየት እጅትማዕየት አሰይድ ነማርያም ዮሐንስ፣ ምን መርከዝ በቃዐት መአሰሳት ኤሪትርያ አሰይድ ዮናስ ገብረሂወት ወምን ባንከት ዐማር ኤሪትርያ ህዬ አሰይድ ተክለ ዳንኤል ክም ሰብ ህድግ ሻረከው ዲቡ። እብ ጀሀት ብዕደት፣ ምን 19 መአሰሳት ለመጽአው 456 ሸቃላይ፣ እብ አካን አካኖም እንደ ትነዘመው እበ ወደዉ ፊራሮ ዲብ ሽቅል ዐማር እስክ እላ፣ ሐድ 1 ኪሎ ሜትር አክረት ወ259 ሕፈር ሸትል ዕጨይ ክምሰል አዳለው ተአመረ። እብ ተውሳክ ምን 16 መአሰሳት ለመጸው 110 ሸቃላይ 100 ዐሺነት ደም ትበረዐው። ለመሻረከት ሸቃለ ገብእ ለሀለ ወራታት አስክ ሄለል ማዮ እግል ለአተላሌ ቱ። ነሐምደከ ሙሳ መሐመድ አደም ወድ መንደር። እት ብዕድ ከበር ሐቆ ንትዐዴ ህዬ፣ እት ምዴርየት ሰንዓፌ እብ መዓወነት ቅዋት ድፋዕ ኤሪትርያ ወበዐል ስልጠት ዕጨይ ወሐይዋናት ዲብ ሰለስ መራክዝ ሸትል ለዳላ 450 አልፍ ሸትል እግል ልትሸተል መዳሊት ገብእ ሀላ። ወኪል በዐል ስልጠት ዕጨይ ወሐይዋናት ከደን ዲባ ምዴርየት አሰይድ ዮሐንስ ዘከርያስ ዲባ ሐልፈያ ሰኖታት ብዝሔላ ልዳሌ ዕጨይ ሑድ ክም ዐላ እንደ ሐበራ፣ ዮም ዓመት መሻረከት ቅዋት ድፋዕ ኤሪትርያ ሰበት ህሌት፣ ለናይ አዳለዮት ሸትል መቅደረት ምን ኦሮት መርከዝ ዲብ ሰለስ መርከዝ ክም ትወቀላ አፍሀማ። ስኒን ብዞሕ ለአሸቀያ ወባጥራት ለጸንሐያ መራክዝ ሸትል ቢሓት ወእንዳ ዳሽም ዲብ ወራተን ሰበት አቅበለያ፣ ቀደም እላ ክል ሰነት 250 አልፍ ሸትል ልትሸተል ለዐለ፣ ዮም ዓመት ዲብ 450 አልፍ ክም ትወቀለ ሐበራ። ለናይ ሸትል በራምጅ ዲብ ሕዛዕ መአሰሳት ሕኩመት ወብዕድ አካናት ለገብእ ክምቱ እንዴ ሐበራ፣ እብ መዓወነት ሸዐብ ወአንፋር ቅዋት ድፋዕ ሽቅየት አክረት ወአዳለዮት ሕፈር እንቡት ክም ሀላ አብርሃ። አሰይድ ዮሐንስ እት ደንጎባ ፊራሮ ሕፍዘት ዕጨይ እግል ትትዐወት ዲብ ረአስላ ዕጨይ እግል ኢልክረብ ዳፍዖት ለልትሸተላ ዕጨይ አስክ ዲባ ትትሐዜ ደረጀት በጽሕ ራዕዮት ወዐቂብ ምህም ክምቱ እንዴ ሐበራ፣ ለበርናምጅ እግል ልትዐወት መሻረከት ኩለን ጅሃት እግል ትዕቤ ትፋና። ዮም ዓመት ዲብ ሰለስ መርከዝ ሸትል ለትፈናተ ጅንስ ዕጨይ ዱሉይ ክም ሀላ ለትረከበት ሐብሬ ተፍህም። እት ምዴርየት ስነይ እብ ለትፈናተ አስባብ ዲባ ወጅቦም ዕምር በክት ተዕሊም ለሐልፈዮም አጀኒት ክም ለዐሩ እግል ልግብኦ ለአንበተ በርናምጅ ዐረዮት ፍገሪት ትትረከብ ምኑ ክም ህሌት ሸርሐ። መስኡል ምህሮ እግል ዐባዪ ኡስታዝ እስማዒል መሐመድ ሳልሕ እተ ሀበየ ሐብሬ፣ ዲባ ምዴርየት በክት ተዕሊም ለሐልፈዮም አጀኒት ዲብ መዲነት ስነይ ወዲብ እዳራት ደዋዬሕ 13 ፋንኮ ወብዕድ ድዋራት ዲባ ተአሰሰየ 11 ንቃጥ ደርሶ ክም ሀለው አብርሃ። በርናምጅ ምህሮ እግል ዐባዪ ላኪን ክማ ልትሐዜ ሰበት ይሀላ፣ ጅህድ ትሩድ ልትሐዜ ክም ሀላ አፍሀማ። መብዝሐን ምሽተርከት አንሳት ሰበት ተን፣ ውላድ ተብዕን ለበክት እግል ልትነፍዖ ለአትፋቀዳ ኡስታዝ እስማዒል፣ ለሀላ መጋድዕት ሐል እግል ልርከብ ወአፍሀም እግል ልዕቤ እግል ልትከደም ትፋና። መስኡል መዳርስ ምዴርየት ስነይ መምህር ሱራፌል ክፍለ ገርግሽ እብ ጀህቱ፣ እግል አብድዮት ቅዌት ጅህድ ሕበር ክም ለአትሐዜ እንዴ ሐበራ፣ መስኡሊን እዳራት ደዋይሕ ዶሮም እግል ልቀድሞ ትላካ። በርናምጅ ዐረዮት አጀኒት ለዲባ ወጅቦም ዕምር ለይአንበተው ስናቶም ዲባ ሐጭራ ወክድ እግል ለዐሩ ለተኤተና ዲብ ገብእ፣ እብሊ በርናምጅ እሊ እንዴ አንበተው ዲብ መአንብተይት ወምግባይት ደረጀት ለተዐደው ደረሳ ክም ሀለው ተቃሪር ለሐብር። ምተቅብለትነ አዜ ህዬ ዲብ አክባር ካርጅ እግል ዐዴኩም። መርሐበ ብኩም እብ ድግማን። ምግባይ ንዛም መነዘመት ምጅልስ ቅራን እድንያይ ቃኑን እብ ናየን ቀዋኒን እግል ልበድላ እባ ለሐዝያ አሜሪካ ወሰብ ሽርከታ ላተን ድወል ሕምሩግ ክም ሀላ ወዚር ካርጅየት ሩስያ ሰርጌ ላቭሮቭ አትዐገባ። ወዚር ላቭሮቭ እሊ ለአሸርሐ ማሌ 24 አብሪል ዲበ ገብአ ሩስያ ክም ርኢሰት ለመርሐቱ ወዐላ ምጅልስ አምን ዲበ አስመዐያ ከሊመት ቱ። አሜሪካ ወሰብ ሽርከታ ላተን ድወል ምውዳቅ ጸሓይ ናይ ኖሰን ቀዋኒን ወናይ በይነን ቀራራት ዲብ ብዕዳት ድወል እንዴ ሐክመያ፣ መተአታታይ ዐስከሪ፣ መኔዕ ዘማቴ ማል፣ መኔዕ ማልየት፣ ደማር ብንየት ተሕትየት አሳስየት ወእድንያይ ለመድ ወመካይድ ምን ገበዩ አሽከፎት ለከምከማ፣ አሳሲ መብዳእ መነዘመት ምጅልስ ቅራን ለአከይድ ምስዳራት ነስአ ክም ሀለያ ሸርሐ። እለን ድወል እድንያይት መነዘመት ዐመል እንዴ ጀምዐያ፣ እድንያይ ሰንዱቅ ማል እት ሀደፈን እግል ልትነፈዐ እቡ ከድማ ክም ሀለያ፣ ለእባ ልትላወሻ ዐለያ ዐውለመት እግል ከራብ ሸቅያ እባ ክም ሀለያ ሐበራ። ሑዳት ድወል ምውዳቅ ጸሓይ ዐለም እብ ተማማ እንዴ መልከያ እግል ልትሃገያ ወቀራር እግል ሓለፋ ሐቅ ክም አለበን ለአወድሓ ወዚር ላቭሮቭ፣ ናይ ኖሰን ቀዋኒን ወናይ በይነን ቀራራት እግል ለአመርድያ ነስአሁ ለህለያ ምስዳራት፣ ሕርየት ወስያደት ድወል ብዕዳት ለአከይድ ክምቱ አፍሀማ። እለን ድወል መነዘመት ምጅልስ ቅራን እግል ልራቅባ እንዴ ኢከጅላ ወድያሁ ለህለያ ጀርቤታት ለሰቃ ወዚር ላቭሮቭ፣ ዐሚም ድወል ምውዳቅ ጸሓይ ዲብ ምጅልስ አምን አሳሲ መብዳእ መነዘመት ምጅልስ ቅራን ለአከይድ ክምቱ እንዴ ትፈሀማ፣ ወካለት ድወል አፍሪቃ፣ ኤስያ ወግብለት አሜሪካ ዲብ ምጅልስ አምን እግል ትዕቤ ትላካ። አሜሪካ፣ ብሪጣንያ ወእትሓድ ኦሮባ አምን ሰውረት ኤራን ለአመማ መነዕ ሐዲስ ቀረረያ። ሕኩመት አሜሪካ ማሌ 24 አብሪል ዲበ አፍገረቱ ሸሬሕ፣ ዲብ አርበዕ ቅያደት አምን ሰውረት ኤራን መነዕ ሐረከት ወጀመዶት ማል ክም ትቀረረ ልትሸረሕ እት ህላ፣ ሕኩመት ብሪጣንያ እብ ጀህታ እግል አምን ሰውረት ኤራን ወአርበዕ ምስሎም ዐላቀት ለቦም አፍራድ መነዕ ክም ወዴት አትአመረት። እትሓድ ኦሮባ ህዬ፣ እግል መአሰሳት ክደማት ሞባይል ተለፎን አርያንቴል ወኦሮት ምን ቅያደት አምን ሰውረት ኤራን ለብእቶም ሰማን ነፈር ናይ ሐረከት ወመትጀማድ ማል መኔዕ ቀረራ። እብ አሳስ ለተቅሪር፣ ብሪጣንያ ምን ወሬሕ ኦክቶበር 2022 ወሐር እግል ዝያድ 70 ሰብ ስልጠት አምን ኤራን ዲብ ስጅል መኔዕ ትሰጅል እት ህሌት፣ እብ ዓመት 300 ናይ ሐረከት መኔዕ ወጀመዶት ማል ናይ በይና ምስዳር ክም ነስአት ልትአመር። እትሓድ ኦሮባ እብ ጀህቱ፣ ዲብ 150 ሰብ ስልጠት መአሰሳት ማል እቱ መኔዕ ቀረራ። ሩስያ ምስል ጃፓን ዲባ ለአትክሕድ ክፋል በሐር ጃፓን ናይ ሕጌ ሳብማሪን ተድሪብ ክም ወዴት ውዛረት ድፋዕ ለዐድ ዮም 25 አብሪል ሐበረት። ለእብ ሳብማሪናት ወመራክብ ሐርብ ለገብአ ተድሪብ እብ ለክፍ ለተላ ክም ዐላ ለውዛረት አትአመረት። ለተድሪብ ናይ ድፋዕ መቅደረት ጄሻ እግል ተአተርድ ለአመማ ክምቱ ለሸርሐት ውዛረት ድፋዕ ሩስያ፣ ድወል ለልትዐዳወ ክም ኢኮን አፍሀመት። ምናታ ጃፓን እብ ሰበትላ ምስል ሩስያ ለልትከሐድ ክፋል በሐር ጃፓን ለቀደመት ታሊካ እድቅብታ ክም ህሌት ለሸርሖ ለሓለት ምን ቅሩብ ለደሉ መሐልሊን፣ ለምስዳር ሩስያ በሊስ እግል ትግባእ ክም ትቀድር ለሐብሮ። ምተቅብለትነ አክባር ቀደም ነአተምም፣ አርእስ አክባር እግል እድገም እግልኩም። 30 ሰነት ዝክረት እስትፍታእ ኤረትርያ ማሌ ዲብ መክተብ መነዘመት ምጅልስ ቅራን ተዐየደት። ዛሂረት ሕማም ጥጋዕ እግል ትትራከብ ብጽሕት ለህሌት ደረጀት እግል ትትሐፈዝ ሊካ አትቀደመት። እት ምዴርየት ሰንዓፌ እብ መዓወነት ቅዋት ድፋዕ ኤረትርያ 450,000 ሸትል እግል ልትሸተል መዳሊት ገብአ ህላ። ምግባይ ንዛም መነዘመት ምጅልስ ቅራን እብ አሜሪካ ወሰብ ሽርከተ ሕምሩግ ክም ሀላ ወዚር ካርጅየት ሩስያ አትዐገባ። አሜሪካ፣ ብሪጣንያ ወእትሓድ ኦሮባ ዲብ አምን ሰውረት ኤራን መነዕ ሐዲስ ቀረረያ። ሩስያ ምስል ጃፓን ዲባ ለአትክሕድ ክፋል በሐር ተድሪብ ሳብማሪናት ክም ወዴት ውዛረት ድፋዕ ለዐድ ሐበረት። ከሐይሳም ወሐይሳት ምተቅብለትነ አክባር ዲብለ ተማ፣ ምስል ለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።